ପରିଚୟଟା ଦେଇଦେବେ। ମୋର୍ ନାଁ ଆଲିସା ମିଶ୍ର, ମୁଇଁ ଅତାବିରା ବରଗଡ଼ରୁ ଆଇଛେଁ। ଆପଣଙ୍କର ନାଁ? ମୋର୍ ନାଁ ମାମି ସିଙ୍କର। ଇଆଡ଼େ ଯିମା। ଭଲ୍ ଆସୁଛେ ନି? ତୁବେ ଇଟା ଯେନ୍ ଆମର୍ ଇରୁ ପୁରା ଉପରକେ ଯାଇଛେ କପିଲଧାର, ଭୀମଧାର ଉପରକେ, ଏବେ ବି 11 ବଜଲାନ, ଭକ୍ତମାନେ ଉପରକେ ଯାଉଛନ୍। इसी भाव इस गीत में छुपा है। आनंद लें। और क्योंकि हम जब स्कूल जाते हैं तो स्कूल सीखने के लिए होता है, पढ़ने के लिए होता है, वो हमारे लिए प्रिय होता है, लगाव होता है, जुड़ाव होता है। जब हम उससे बड़े हो जाते हैं तो हमारा कर्म क्षेत्र होता है। कोई किसान होता है, कोई व्यापारी होता है, कोई ऑफिसर होता है, कोई उद्योग ଯିମା ଜରନ। ଆସୁଛେ। ହିଆଡ଼େ ଯିମା। ଆଉ ବନେଇଥିଲି ଆଗରୁ। ନି ଆବା। ବ୍ରେକ୍ ଡ୍ୟାନ୍ସ ଠିକ୍ ଅଛେ ବୋଲେ। ତ ଦର୍ଶକ ବନ୍ଧୁ, ଆଜି ଯେହେତୁ ବୈଶାଖ ମେଲା ପ୍ରତି ବର୍ଷର ବଲିଆ ବହୁତ ବଢ଼ିଆ ହିସାବେ ହେଲା, ଆଉ ଆଜି ଆମେ ଅଛୁଁ ବୈଶାଖ ମେଲାର 4 ନମ୍ବର ଦିନ, ଆହୁରି ଗୋଟେ ଦିନ ଅଛେ ତେଲ୍। ଆଉ କିଛି ବହେନ ମାନେ ବରଗଡ଼ର ଆସିଥିଲେ, ଆମର ସାଂସ୍କୃତିକ କାର୍ଯ୍ୟକ୍ରମରେ ସାମିଲ ହେଲେ, ତ ତାଙ୍କର ପରିଚୟ ଜାନମା ଆଉ କାଣା ପ୍ରୋଗ୍ରାମ ଥିଲା ବୁଝମା। ତ ବହେନ, ପରିଚୟଟା ଦେଇଦେବେ। ମୋର୍ ନାଁ ଆଲିସା ମିଶ୍ର, ମୁଇଁ ଅତାବିରା ବରଗଡ଼ରୁ ଆଇଛେଁ। ଆପଣଙ୍କର ନାଁ? ମୋର୍ ନାଁ ମାମି ସିଙ୍କର। ତ ଜାନମା ଯେ ଆପଣ ଏଇଟା ଫାର୍ଷ୍ଟ ଟାଇମ୍ ଆସିଥିଲେ କି ଆଗରୁ ଆସିଥିଲେ? ନାଇଁ, ଆଗରୁ ବହୁତ ଥର ଆସି ସାରିଛୁ। ବାକି ବୈଶାଖ ମେଲାଟା ମୋର୍ ଲାଗି ଭଜନ ପ୍ରୋଗ୍ରାମ ଲାଗି ଏଇଟା ପହିଲା ହେଇଥିଲା। ତ ଯେହେତୁ ଅନେକ ଥର ଆସିଥିଲେ, ତ ଇ ବର୍ଷ କେନ୍ତା ଲାଗୁଛେ ବୈଶାଖ ମେଲାଟା? ବୈଶାଖ ମେଲାଟା ଆକ୍ଚୁଆଲି ବହୁତ ବଡ଼ ଜିନିଷଟେ ହେ, ଯେହେତୁ ଆମର ସଦ୍ୟ ଦେବତା ମନା ଯାଏସି ନୃସିଂହନାଥ ମହାପ୍ରଭୁଙ୍କୁ, ତ ତାଙ୍କର ଜନ୍ମତିଥି, ତାଙ୍କର ବୈଶାଖ ମେଲାର ଗୁଟେ ପାର୍ଟ ହେବାରଟା ନିଜର ଭିତରେ ଗୁଟେ ବହୁତ ବଡ଼ କଥା ହେ। ତ ବହୁତ ଖୁସି ଲାଗଲା, ବହୁତ ଏନ୍ଜୟ, ସମସ୍ତେ ବହୁତ ଏନ୍ଜୟ ବି ଏନ୍ଜୟ କଲେ। ଆପଣଙ୍କୁ କେନ୍ତା ଲାଗଲା? ଯେହେତୁ ଆପଣ ଆଗରୁ ଆସିତିନି ବୋଲୁଥିଲେ, ଆଗରୁ ଆସିଥିଲେ ଓ ଇଥର ଆସିଥିଲେ, ତ ଇ ବଛରଟା କେନ୍ତା ଲାଗୁଛେ? ସବୁ ବଛର ତ ଭଲ୍ ଲାଗ୍ସି, ଲେକିନ୍ ଇ ବଛର ଆଉ ବହୁତ ଫେମସ୍ ଲାଗଲା। ଭଲ। ଆଗକେ ଯଦି ଫେର୍ ଯଦି ଆମର୍ ନରସିଂହନାଥର ଷ୍ଟାଫ୍ ଯଦି ଡାକବେ ବେଲେ ଫେର୍ ଆସ୍ମା ତ? ହଁ, ହଁ, ଆମେ ତ ବହୁତ ଖୁସି ଅଛୁ। ତ ଆହୁରି ବି ଦର୍ଶକମାନେ ଅଛନ୍, ତାକର୍ନ ବି ବୁଝିକରି ବୁଝମା। ଠିକ୍ ଅଛି। ତ ଯେହେତୁ ବୈଶାଖ ମେଲା ଆସିଥିନୁ, ଇନ ଭାଇ ଗୁଟେକେ ପାଇନୁ। ତମର ଗାଁ କେନ୍ ଗାଁ କି ଭାଇ? ବଲାଙ୍ଗୀର ଡିଷ୍ଟ୍ରିକ୍ଟ? ହଁ, ଇମନେ ବଲାଙ୍ଗୀର ଡିଷ୍ଟ୍ରିକ୍ଟ, କାଣା ମାକରିପଡ଼ା। ତ ଇମନେ ଇ ଭାଇ ବି ଭ୍ଲଗ୍ ବନାସନ୍, ତାକର ସାଙ୍ଗେ ଭେଟ୍ ପଡ଼ଲୁ। ଆଉ ଏବେ କାଣା ଇଟା ପିଉଛନ୍ କି ଭାଇ? Mango juice. Blogger ଭେଟ୍ ନାଇଁ ଭାଇ। ଠିକ୍ ଅଛେ, ଭିଡିଓ ଲାଷ୍ଟ ତକ୍ ଦେଖୁନ୍, ବହୁତ ଭଲ୍ ଲାଗବା। କେଁ ବୋଲଛୁ ଭାଇ? ତ ଫ୍ରେଣ୍ଡ, ଦେଖୁଥିବେ, ମାତ୍ର 150 ଟଙ୍କାରେ ସାର୍ଟ ପ୍ୟାଣ୍ଟ ଜାଣା ବି ନିଅ, 150 ଆଉ 250। ବହୁତ ଭିଡ଼ ହେ। भारी सस्ता, भारी सस्ता। वाह रे कलर, वाह रे डिजाइन, कमाल कर गया। तो दो दो चार चार कदम बढ़ाएंगे और चल आनी बानी के साथ, आनी बानी के साथ, आनी बानी के चड्डा है, आनी बानी के ହଉଛେ ତ। ତ ଫ୍ରେଣ୍ଡ, ଯେହେତୁ ଆମେ ବୈଶାଖ ମେଲା ଆସିଥିନୁ, ତ ଏବେ କେତେ ବଜିଛେ କି ଭାଇ? 11। ତ ରାତିର 11 ବଜିଛେ, ଫେର୍ ବି ଆମର୍ ଚାଲଧାରରେ କେତେ ଭିଡ଼ ଅଛେ, ବୁଲି କରି ଦେଖମା। କେଁ ବୋଲଛ ଭାଇ? ତ ଦେର୍ ନି କରୁ, ଚାଲଧାର ଯେହେତୁ 11 ବଜିଲାନ, ବୁଲି କରି ଦେଖମା। ତ ଆପଣମାନେ ଦେଖୁଛନ୍, ଏବେ ଚାଲଧାର ଯେନ୍ ଅଛେ ଆପଣ ନରସିଂହନାଥରେ, ଏବେ ବି ତାର୍ ମାନେ ରାତିର 11 ବଜଲାନ, ଆଉ ହଜାର ହଜାର ଭକ୍ତ ତାର୍ ମାନେ ସେ କପିଲଧାର ଉପରକେ ଏବେ ବି ଯାଉଛନ୍, ଦେଖିପାରୁଥିବେ। ଆଉ ଆପଣ ଦେଖୁଥିବେ, ଏଇଟା ଯେନ୍ ଆମର୍ ଇରୁ ପୁରା ଉପରକେ ଯାଇଛେ କପିଲଧାର ଭୀମଦ୍ୱାର ଉପରକେ। ଏବେ ବି 11 ବଜିଲାନ, ଭକ୍ତମାନେ ଉପରକେ ଯାଉଛନ୍। ହଜାର ହଜାର ଭକ୍ତ ଏବେ ଯାଉଛନ୍। ଅଧା ଦୂର ଯିମା। ପୁରା ଯିବାର୍ ଲାଗି ରାସ୍ତା ହିଁ ନାଇନ। ଜହ୍ନ ସିଂହନିଆ ଧର।